ܐܪܙܐ ܩܕܝܫܐ ܕܩܘܪܒܢܐ ܕܦܓܪܐ ܘܕܡܐ ܕܡܪܢ ܦܝܫܐ ܩܘܕܫܐ ܒܪܘܚܐ ܩܕܝܫܐ ܕܐܠܗܐ، ܒܡܨܥܝܘܬܐ ܟܗܢܝܬܐ ܕܡܪܘܬܐ ܡܪܝ ܥܒܕܝܫܘܥ ܐܒܪܗܡ، ܪܫܐ ܕܐܦܪܟܝܐ ܕܝܘܪܘܦ، ܒܫܪܟܬܐ ܕܐܚܘܢܘ̈ܬܢ ܚܕܝܪ̈ܐ، ܕܐܚܘܢܘ̈ܬܢ ܟܗܢ̈ܐ ܡܦܠܣ̈ܐ ܕܐܦܪܟܝܐ ܕܝܘܪܘܦ. ܟܠܢ ܐܕܝܐ ܒܬ ܡܫܡܥܚ ܡܟܨܬ ܕܩܣܝܘܬܐ. ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܡܪܝ ܡܪܝ ܓܘ ܐܬܪܐ ܕܕܢܡܪܟ، ܒܚܕܝܐ ܝܘܢ ܒܕܐܗܐ ܝܘܡܐ ܒܪܝܟܐ، ܩܕ ܐܗܐ ܬܫܡܫܬܐ ܕܩܘܪܒܢܐ ܩܕܝܫܐ ܦܝܫܠܗ ܡܘܟܡܠܬܐ ܓܘ ܕܐܗܐ ܡܪܥܝܬܐ ܕܝܘܟܘܢ ܡܪܝ ܡܪܝ، ܒܚܕܝܪܘܬܐ ܕܟܗܢ̈ܐ ܕܡܪܥܝܬܐ ܕܐܝܬܠܢ ܓܘ ܝܘܪܘܦ، ܐܝܢܝ ܕܐܢ ܐܠܗܐ ܒܣܡܐ ܠܗ ܡܢ ܒܬܪ ܦܪܩܚ ܡܢ ܚܠܡܬ ܕܐܪܙܐ، ܒܬ ܗܡܙܡܢ ܩܐ ܕܝܘܟܘܢ ܒܘܬ ܕܐܗܐ ܟܦܫܬܐ ܘܗܪ ܕܗܝ ܥܕܢܐ ܙܐ ܒܘܬ ܐܗܘܠܬ̈ܐ ܥܕܬܢܝ̈ܐ. ܘܓܘ ܡܫܚܕܬܐ ܐܕܝܘܡ، ܝܢ ܐܘܢܓܠܝܘܢ ܦܪܝܫ ܠܝ ܩܕ ܩܪܝ ܠܝ ܩܐ ܕܝܘܟܘܢ، ܝܗܘܐ ܡܢ ܟܪܘܙܘܬܐ ܕܠܘܩܐ، ܐܝܢܝ ܕܠܘܩܐ ܝܠܗ، ܠܐ ܝܠܗ ܡܢ 12 ܗܠܒܬ ܫܠܝܚ̈ܐ ܝܢ رسل ܝܢ apostles. ܘܠܘܩܐ ܒܢܘܫܗ ܝܠܗ ܚܕ ܐܢܫܐ ܗܘܝܐ ܪܒܐ ܦܪܡܝܢܐ، ܪܒܐ ܬܫܥܝܬܢܝܐ، مؤرخ، historian. ܗܪ ܕܗܝ ܥܕܢܐ ܙܐ ܠܘܩܐ ܝܗܘܐ physician، ܗܢܘ ܕܝܢ ܝܗܘܐ طبيب ܝܢ ܕܘܟܬܘܪ ܕܦܓܪܐ. ܘܠܘܩܐ ܒܟܬܒܐ ܝܠܗ ܐܘܢܓܠܝܘܢ ܕܝܗ ܩܐ ܕܝܢ، ܗܪ ܗܘ ܝܠܗ ܙܐ ܕܟܬܒ ܠܗ ܣܘܥܪܢܐ ܕܫܠܝܚ̈ܐ ܝܢ Acts ܝܢ أعمال الرسل. ܘܗܘ ܒܘܫ ܙܘܕܐ ܗܘܝܐ ܝܠܗ ܡܗܝܪܢܐ ܩܐ ܦܘܠܘܣ ܫܠܝܚܐ ܓܘ ܪܒܐ ܡܢ ܣܦܪ̈ܐ ܕܦܘܠܘܣ ܫܠܝܚܐ ܥܒܝܕܗ ܝܠܗ ܓܘ ܬܘܪܟܝܐ ܘܚܕܪ̈ܘܢܐ ܕܝܘܪܘܦ. ܐܕܝܘܡ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܒܐܢܝ ܝܘܡܢ̈ܐ ܦܠܝܛ ܠܗ ܝܫܘܥ ܠܛܘܪܐ ܠܨܠܘܝܐ ܨܠܘܬܐ، ܘܬܡܐ ܗܘܐ ܠܗ ܟܠܗ ܠܝܠܐ ܒܨܠܘܬܐ ܩܐ ܐܠܗܐ. ܘܐܗܐ ܡܢܕܝ ܡܪܢ ܝܫܘܥ ܡܫܝܚܐ ܒܥܒܕܗ ܝܠܗ ܣܒܒ ܗܕܝܪܐ ܝܗܘܐ ܩܕ ܓܒܝ ܗܘܐ ܬܠܡܝ̈ܕܐ ܩܐ ܓܢܗ. ܒܥܕܢܐ ܕܫܪܝܬܐ ܕܡܪܢ ܡܫܚܕܬܐ ܕܝܗ، ܐܝܬ ܗܘܐ ܪܒܐ ܡܢ ܐܢܫ̈ܐ ܟܐ ܗܘܝ ܗܘܘ ܥܡܗ، ܡܨܝܘܬܐ ܐܠܗ، ܐܝܢܐ ܡܪܢ ܗܠܐ ܠܐ ܝܗܘܐ ܓܘܒܝܐ ܩܐ ܓܢܗ ܬܠܡܝ̈ܕܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܚܕ ܡܢܕܝ ܪܒܐ ܦܪܝܫܐ ܘܪܒܐ ܕܝܠܗ ܡܪܥܫܢܐ ܩܐ ܕܝܢ ܩܕ ܐܚܢܢ ܙܐ ܝܕܥܚ ܩܕ ܡܫܝܚܐ ܝܠܗ ܐܠܗܐ. ܐܝܢܐ ܗܪ ܕܗܝ ܥܕܢܐ ܡܫܝܚܐ ܝܠܗ ܒܪܢܫܐ ܐܝܟ ܕܝܝ ܘܐܝܟ ܕܝܘܟܘܢ، ܠܒܝܫܐ ܦܓܪܐ، ܘܐܝܬ ܠܗ ܢܦܫܐ، ܘܗܪ ܕܗܝ ܥܕܢܐ ܙܐ ܐܝܬ ܠܗ ܪܘܚܐ. ܗܘ ܒܪܢܫܐ ܕܗܘܨܠ ܠܗ ܡܪܝܡ ܒܬܘܠܬܐ ܩܕܝܫܬܐ. ܣܒܒ ܐܠܗܐ ܠܐ ܝܠܗ ܣܢܝܩܐ ܩܕ ܨܠܐ ܨܠܘܬܐ، ܣܒܒ ܗܘ ܐܠܗܐ ܝܠܗ. ܐܝܢܐ ܐܝܡܢ ܒܐܡܪܐ ܝܠܗ ܣܩܠܗ ܠܛܘܪܐ ܩܕ ܨܠܐ ܨܠܘܬܐ، ܗܡܙܘܡܐ ܝܠܗ ܒܘܬ ܐܢܫܘܬܗ، ܗܘ تجسد ܕܝܗ، ناسوت المسيح. ܗܘ ܝܠܗ ܕܝܠܗ ܨܠܘܝܐ. ܘܡܢܕܝ ܒܣܝܡܐ ܩܕ ܡܠܘܦܢ ܝܠܗ ܠܘܩܐ ܩܕ ܐܡܪܐ ܝܠܗ ܡܪܢ ܟܠܗ ܕܠܝܠܐ ܩܡ ܡܥܒܪܗ ܒܨܠܘܬܐ ܩܐ ܐܠܗܐ. ܐܢ ܐܗܐ ܡܚܙܘܝܐ ܝܠܗ ܚܕ ܡܢܕܝ، ܡܚܙܘܝܐ ܝܠܗ ܩܐ ܕܝܢ ܐܚܢܢ ܐܕܝܘܡ ܐܝܟ ܒܪܢܫܐ ܟܡܐ ܟܐ ܨܠܚ ܨܠܘܬܐ. ܘܐܢ ܨܠܚ ܨܠܘܬܐ ܟܡܐ ܟܐ ܡܪܩܠܚ ܓܘ ܨܠܘܬܢ. ܘܟܡܐ ܟܐ ܛܠܒܚ ܩܐ ܐܚܪ̈ܢܐ ܡܢ ܩܕܡ ܛܠܒܚ ܩܐ ܓܢܢ. ممكن ܟܪܘܙܘܬܝ ܒܘܫ ܙܘܕܐ ܥܠ ܕܐܗܐ ܡܢܕܝ ܒܬ ܗܘܐ. ܐܝܡܢ ܡܪܢ ܕܒܩ ܠܗܘܢ، ممكن ܐܢܝ ܡܢܘܟܘܢ ܕܝܢܐ ܩܪܝܐ ܓܘ ܚܩܠܐ ܕܓܕܣܝܡܢ ܝܗܘܐ، ܡܢ ܩܕܡ ܕܒܩܝ ܗܘܘ ܠܗ، ܬܠܡܝ̈ܕܐ ܪܒܐ ܝܗܘܘ ܟܝܚ̈ܐ، ܥܝܢܝܗܝ ܝܘܩܪܢܐ. ܡܪܢ ܚܫܐ ܝܠܗ ܨܠܐ ܨܠܘܬܐ: ܒܒܝ، ܡܥܒܪ ܐܗܐ ܟܣܐ ܡܢܝ، ܣܒܒ ܒܬ ܕܒܩܝ ܗܘܘ ܠܗ، ܒܬ ܡܚܝ ܗܘܘ ܠܗ ܥܠ ܙܩܝܦܐ. ܐܡܪܐ ܕܥܪܗ، ܐܝܡܢ ܨܘܠܐ ܠܗ ܨܠܘܬܐ ܕܥܪܗ، ܚܙܐ ܠܗ ܐܝܢܐ ܫܡܥܘܢ ܟܐܦܐ ܘܬܠܡܝ̈ܕܐ ܟܠܗ ܥܝܢܬܝܗܝ ܝܘܩܪܢܐ، ܠܐ ܝܢܐ ܡܨܝܐ ܥܝܢܝܗܝ ܦܬܚܝ ܠܗܘܢ، ܡܘܕܝ ܝܢܐ ܫܢܬܢ̈ܐ. ܡܪܢ ܐܡܝܪܗ ܩܐ ܫܡܥܘܢ ܟܐܦܐ: ܫܡܥܘܢ، ܠܐ ܡܨܝ ܠܘܟ ܚܕܐ ܣܥܬ ܥܒܕܬ ܫܗܪܬܐ ܥܡܝ؟ ܨܠܝܡܘܢ ܘܛܠܘܒܘܢ، ܣܒܒ ܪܘܚܐ ܟܐ ܒܣܡܐ ܠܗ، ܐܝܢܐ ܦܓܪܐ ܙܒܘܢܐ ܝܠܗ. ܠܕܐܗܐ ܗܡܙܡܬܐ ܒܐܬܝܐ ܝܘܚ ܩܕ ܕܝܢܚ ܓܢܢ ܐܚܢܢ ܥܡ ܫܡܥܘܢ ܟܐܦܐ. ܫܡܥܘܢ ܟܐܦܐ ܕܗܘܐ ܠܗ ܩܘܪܒܐ ܕܬܠܬ ܫܢ̈ܐ ܘܐܫܬܐ ܝܪ̈ܚܐ ܥܡ ܕܡܪܢ، ܒܐܟܠܐ ܘܒܫܬܝܐ ܥܡܗ، ܗܪ ܕܗܝ ܥܕܢܐ ܙܐ ܒܚܙܝܐ ܐܢܝ miracles، ܐܢܝ ܥܓܒܘܝܬ̈ܐ، ܐܢܝ عجائب، ܩܕ ܡܫܝܚܐ ܩܡ ܥܒܕ ܠܗܘܢ ܩܡ ܥܝܢ̈ܐ ܕܝܗ، ܡܘܩܡ ܠܗ ܡܝ̈ܬܐ، ܩܡ ܡܣܩ ܠܗ ܠܛܘܪܐ ܕܬܒܘܪ، ܫܘܚܠܦ ܠܗ بعيد التجلي، ܝܢ transfiguration ܕܗܘܐ ܠܗ. ܟܠ ܐܢܝ ܡܢܕܝܢ̈ܐ ܫܡܥܘܢ ܩܡ ܚܙܐ ܠܗܘܢ، ܐܝܢܐ ܠܐ ܡܨܝ ܠܗ ܚܕܐ ܣܥܬ ܩܕ ܐܬܐ ܗܘܐ ܨܠܝ ܗܘܐ ܨܠܘܬܐ. ܐܕܝܘܡ ܐܚܢܢ ܐܝܟ ܒܪܢܫܐ، ܟܡܐ ܥܕܢܢ ܟܐ ܡܥܒܪܚ ܠܗ ܒܨܠܘܬܐ؟ ܓܘ ܝܘܡܐ ܐܝܬܢ 24 ܣܥܬ̈ܐ. ܟܡܐ ܡܢ ܕܐܢܝ 24 ܣܥܬ̈ܐ ܐܚܢܢ ܟܐ ܡܥܒܪܚ ܠܗܘܢ ܥܡ ܡܪܢ ܝܫܘܥ ܡܫܝܚܐ ܘܥܡ ܐܠܗܐ ܒܨܠܘܬܐ؟ ܗܡܘܢܐ ܝܘܢ ܪܒܐ ܒܨܘܪܐ. ܒܬ ܚܙܚ ܐܕܝܘܡ ܒܪܢܫܐ ܕܒܚܝܐ ܝܠܗ ܓܘ ܕܐܗܐ ܥܠܡܐ، ܒܘܠܓܢܢ ܒmaterial ܕܕܘܢܝܐ، ܒܡܢܕܝܢ̈ܐ ܕܝܢܐ ܓܘ ܥܠܡܐ، ܪܒܐ ܒܘܫ ܪܒܐ ܝܢܐ ܡܢ ܒܘܠܓܢܢ بكلمة الله، ܒܗܡܙܡܢ ܕܡܪܝܐ، ܝܢ ܡܢܕܝ ܕܐܘܢܓܠܝܘܢ ܐܬܐ ܠܗ ܩܐ ܕܝܢ. ܒܬ ܚܙܚ ܓܢܢ ܩܝܡܚ ܩܕܡܬܐ ܓܠܕܐ، ممكن ܨܠܘܬܢ ܠܐ ܨܠܚ ܠܗ. ܗܘܚ ܓܠܕܐ ܓܠܕܐ ܡܠܝܘܙܐ، ܦܪܝܫܐܝܬ ܐܝܡܢ ܕܚܕ ܐܢܫܐ 7 ܩܕܡܬܐ ܓܪܓ ܫܪܐ ܫܘܠܐ، ܘܕܡܝܟܐ ܝܠܗ، ܡܘܢܫܝܐ ܝܠܗ ܓܢܗ ܗܠ 6:30، ܠܐ ܝܕܥ ܕܐܟܝ ܦܬܗ ܓܠܕܐ ܒܚܠܠ ܠܗ، ܠܐ ܨܠܘܬܗ ܒܨܠܝ ܠܗ، ܒܐܬܐ ܓܘ ܐܬܘܡܒܝܠ ܘܚܪܝܫܐ ܒܬ ܐܙܠ ܩܕ ܡܛܐ ܩܐ ܫܘܠܐ. ܘܐܝܡܢ ܕܥܪܚ ܠܒܝܬܐ ܡܢ ܒܬܪ ܫܘܠܐ ܝܢ ܡܢ ܒܬܪ ܡܕܪܣܐ، ܟܡܐ ܡܢܢ ܟܐ ܨܠܝ ܨܠܘܬܐ؟ ܐܝܡܢ ܕܐܬܚ ܥܠ ܣܘܦܪܐ، ܐܟܠܚ ܛܥܡܬܢ، ܘܐܟܠܚ ܟܘܬܪܢ، ܘܐܟܠܚ ܚܪܡܫܢ، ܟܡܐ ܡܢܢ ܟܐ ܨܠܝ ܨܠܘܬܐ؟ ܟܡܐ ܡܢܢ ܡܢ ܒܬܪ ܕܐܟܠܚ ܘܫܬܚ، ܟܐ ܨܠܚ ܨܠܘܬܐ ܕܩܘܒܠ ܛܝܒܘܬܐ، thanksgiving؟ ܟܡܐ ܝܡܪܚ ܩܐ ܡܪܝܐ، ܡܪܢ ܝܫܘܥ ܡܫܝܚܐ، ܗܘܝܬ ܒܣܝܡܐ ܩܕ ܐܘܐ ܠܚܡܐ ܐܕܝܘܡ ܕܣܘܢܩܢܐ ܐܢܬ ܩܡ ܝܗܒܬ ܠܗ ܩܐ ܕܝܢ، ܩܐ ܕܝܝ، ܩܐ ܒܢܘܢܝ، ܩܐ ܒܢܬܝ؟ ܟܡܐ ܡܢܢ ܐܗܐ ܡܢܕܝ ܟܐ ܥܒܕܝ ܠܗ؟ ܘܝܐ ܪܒ، ܐܝܡܢ ܕܐܬܚ ܡܬܚ ܪܫܢ ܩܕ ܕܡܟܚ، ܟܡܐ ܡܢܢ ܟܐ ܨܠܝ ܨܠܘܬܐ؟ ممكن ܡܘܕ ܗܘܚ ܟܝܚ̈ܐ، ܚܕܟܡܐ ܓܗ̈ܐ ܠܐ ܝܕܥܚ ܐܚܟܝ ܪܫܢ ܐܝܡܢ ܡܛܐ ܣܦܕܝܬܐ، ܐܝܟ ܕܬܢܢ ܐܚܟܝ ܐܝܕܢ ܗܕܟܐ ܥܒܕܚ ܠܗܘܢ ܨܠܝܒܐ، ܠܐ ܝܕܥܚ ܕܐܟܝ ܪܫܡܚ ܠܗ ܨܠܝܒܐ، ܐܚܟܝ ܪܫܢ ܡܬܚ ܠܗ ܕܡܟܚ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ممكن ܐܚܢܢ ܗܝ ܫܘܝܬܐ ܒܬ ܗܘܝܐ ܗܘ ܝܘܡܐ ܐܚܪܝܐ ܩܐ ܕܝܢ، ܘܠܐ ܩܝܡܚ ܐܚܪܢܐ ܓܘ ܕܐܗܐ ܕܘܢܝܐ. ܡܪܢ ܝܫܘܥ ܡܫܝܚܐ ܟܠ ܠܝܠܐ ܩܡ ܡܥܒܪ ܨܠܘܝܐ ܠܨܠܘܬܐ، ܫܒܘܚܐ ܠܐܠܗܐ، ܨܠܘܬܐ ܡܩܪܘܒܐ ܩܐ ܡܪܝܐ. ܟܡܐ ܒܣܡܬܐ ܝܠܗ ܐܝܡܢ ܕܐܝܬܢ ܝܣܘܪܐ، ܐܝܡܢ ܕܐܝܬܢ relationship، ܐܝܡܢ ܕܐܝܬܢ علاقة ܒܝܠ ܒܪܢܫܐ ܕܝܠܗ ܒܪܝܬܐ ܕܐܠܗܐ، ܘܒܝܠ ܒܪܘܝܐ ܕܝܠܗ ܒܪܝܢܐ ܕܒܪܢܫܐ. ܟܡܐ ܒܣܡܬܐ ܝܠܗ ܐܗܐ. ܟܡܐ ܒܣܡܬܐ ܝܠܗ ܐܝܡܢ ܕܝܣܘܪܐ ܕܝܝ، ܗܝ علاقة ܕܝܝ ܝܠܗ ܒܡܪܝܐ ܐܠܗܐ ܒܩܕܡܬܐ ܓܠܕܐ، ܩܕ ܩܝܡܢ ܫܒܚܢܗ، ܫܟܪܢܗ ܒܘܬ ܝܘܡܐ، ܫܟܪܢܗ ܒܘܬ ܣܠܡܬܘܬܐ ܕܦܓܪܝ، ܒܘܬ ܡܐܟܘܠܬܐ ܕܝܠܗ ܒܝܗܒܝ، ܡܢܘܟܘܢ ܕܝܢܐ ܓܒܝܪ̈ܐ ܒܬ ܨܠܐ ܡܛܝܬܐ ܕܒܢܘܢܘܟܘܢ ܘܒܢܬܘܟܘܢ. ܟܡܐ ܒܣܡܬܐ ܝܠܗ ܐܗܐ. ܟܡܐ ܒܣܡܬܐ ܝܠܗ ܐܝܡܢ ܕܐܬܘܢ ܨܠܢ، ܪܓܫܢ ܩܕ ܚܕ ܝܠܗ ܟܠܝܐ ܒܪܝܫܝ، ܒܚܙܝܐ ܝܠܗ، ܠܐ ܒܒܝ، ܠܐ ܝܡܝ، ܠܐ ܐܚܘܢܝ، ܠܐ ܚܬܝ، ܠܐ ܐܚܪܢܐ ܘܠܐ ܐܚܪܢܐ، ܣܒܒ ܐܢܝ ܟܠܗ ܪܚܩܐ ܝܢܐ ܡܢܝ. ܐܝܢܐ ܒܚܙܝܐ ܝܘܢ ܗܘ ܕܝܠܗ ܒܪܝ ܝܠܗ ܢܬܗ ܦܬܝܚܗ ܠܟܣܠܝ. ܡܪܝܐ ܢܬܝܬܗ ܦܬܝܚܐ ܝܢܐ، ܟܐ ܫܡܥ ܠܗ ܩܠܐ ܕܪ̈ܓܘܬܗ. ܐܝܢܐ ܡܪܝܐ ܟܐ ܡܚܕܪ ܠܗ ܦܬܗ ܡܢ ܕܐܢܝ ܕܝܢܐ ܪܚܩܐ ܡܢܗ. ܨܠܘܬܐ ܟܐ ܡܠܦܐ ܠܢ تواضع. ܨܠܘܬܐ ܟܐ ܡܠܦܐ ܠܢ ܝܣܘܪܢ ܒܝܠܢ ܒܝܠ ܐܠܗܐ. ܩܐ ܒܘܬ ܕܐܗܐ ܐܕܝܘܡ ܓܘ ܕܘܢܝܐ ܕtechnology ܕܝܘܚ ܒܚܝܐ ܓܘܗ، ܒܚܙܝܐ ܝܘܚ ܐܝܟ ܕܐܡܝܪܗ ܚܕ ܡܢ ܡܟܪܙܢ̈ܐ، ܐܡܝܪܗ ܐܠܗܐ ܩܡ ܒܪܐ ܠܗ ܐܢܫܐ ܩܕ ܪܫܗ ܗܘܐ ܪܡܐ ܫܦܘܚܐ ܠܐܠܗܐ. ܐܝܢܐ ܓܘ ܕܐܗܐ ܙܒܢܐ ܕtechnology ܕܝܠܗ ܒܙܝܕܐ ܘعلم ܕܝܠܗ ܒܙܝܕܐ، ܐܝܢܝ ܕܢܝܐܝܠ ܢܒܝܐ ܓܘ ܐܪܥܐ ܕܒܒܠ ܢܒܘܝܐ ܝܠܗ ܓܘ ܟܬܒܐ ܕܝܗ ܒܐܡܪܐ ܝܠܗ ܝܘܠܦܢܐ ܒܬ ܙܐܝܕ. ܝܘܠܦܢܐ ܒܬ ܙܐܝܕ. ܘܗܘ ܝܘܠܦܢܐ ܕܐܕܝܘܡ ܒܙܝܕܐ ܝܠܗ، ܡܢ ܓܒܐ ܕܐܢܐ ܗܘܢ ܪܫܝ ܡܘܪܡܐ ܠܡܪܝܐ ܘܨܠܘܝܐ، ܪܫܝ ܡܟܘܦܐ ܝܘܢ ܒܠܝܓܐ ܒiPad، ܒiPhone، ܒFacebook، ܘܒܡܢܕܝܢ̈ܐ ܐܚܪ̈ܢܐ. ܡܢ ܓܒܐ ܕܪܫܝ ܗܘܐ ܩܐ ܫܒܚܬܐ ܕܡܪܝܐ، ܡܒܠܘܓܐ ܝܠܗ ܣܛܢܐ ܒmaterial ܕܐܗܐ ܥܠܡܐ. ܘܠܐ ܝܘܢ ܒܝܕܥܝܐ ܩܕ ܝܘܡ ܩܐ ܝܘܡ ܒܓܪܫܐ ܝܠܗ ܠܓܒܐ ܕܚܛܝܬܐ، ܒܓܪܫܐ ܝܠܗ ܠܓܒܐ ܕܚܠܛܐ، ܒܓܪܫܐ ܝܠܗ ܩܕ ܪܫܝ ܠܐ ܡܪܡܢ ܠܗ ܘܫܒܚܢ ܠܐܠܗܐ. ܐܝܢܐ ܡܪܢ ܝܫܘܥ ܡܫܝܚܐ ܟܠܗ ܠܝܠܐ ܩܡ ܡܥܒܪ ܠܗ ܒܨܠܘܬܐ ܩܐ ܐܠܗܐ. ܘܐܝܡܢ ܡܪܢ ܦܪܩ ܠܗ ܡܢ ܨܠܘܬܐ، ܒܐܡܪܐ ܨܠܐ ܠܗ ܓܘ ܕܫܬܐ. ܐܝܢܝ ܕܐܗܐ ܕܠܘܩܐ ܟܐ ܩܪܐ ܠܗ Sermon on the Plain، on the plain. ܝܥܢܝ ܗܝ ܡܫܚܕܬܐ ܕܗܘܐ ܠܗ ܓܘ ܕܫܬܐ. ܡܬܝ ܒܩܪܝܐ ܝܠܗ Sermon on the Mountain، ܝܥܢܝ موعظة ܕܗܘܐ ܠܗ على الجبل. ܐܝܢܐ ܐܗܐ موعظة ܕܡܪܢ ܝܠܗ ܓܘ ܚܩܠܐ، ܠܘܩܐ ܒܟܬܒܐ ܝܠܗ ܒܕܝܗ. ܡܘܠܦ ܠܗ ܩܐ ܕܝܢ ܡܪܢ، ܗܠܒܬ ܡܢ ܩܕܡ ܫܪܝ ܗܘܐ ܡܠܘܦܐ، ܒܐܡܪܐ ܡܘܝܐ ܠܗܘܢ ܟܣܠܗ ܪܒܐ ܐܢܫ̈ܐ ܡܪ̈ܥܐ. ܡܪ̈ܥܐ ܒܡܪ̈ܥܐ ܬܗܪ̈ܐ ܬܗܪ̈ܐ. ܘܩܐ ܟܠܗ ܒܘܣܡ ܠܗ. ܠܝܬܢ ܚܕ ܡܢܕܝ مستعصي ܠܓܒܐ ܕܡܪܢ ܝܫܘܥ ܡܫܝܚܐ. ܠܝܬܢ ܚܕ ܡܢܕܝ ܩܕ ܚܕ ܒܪܢܫܐ ܡܪܥܐ ܝܠܗ ܒܚܕ ܡܪܥܐ، ܩܕ ܐܬܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ ܘܦܠܛ ܡܢ ܬܡܐ ܘܗܘ ܠܐ ܒܣܝܡܐ. ܐܠܐ ܗܘ ܐܢܫܐ ܕܠܝܬ ܠܗ ܗܝܡܢܘܬܐ. ܒܐܡܪܐ ܝܠܗ ܓܘ ܨܠܘܬܐ ܕܟܐ ܐܡܪܚ ܠܗ ܓܘ ܚܘܕܪܐ، ܠܝܬܢ ܐܢܫܐ ܥܒܪ ܓܘ ܒܝܬܘܟ ܘܛܠܒ ܚܕ ܡܢܕܝ ܡܢܘܟ ܘܦܠܛ ܡܢ ܒܝܬܘܟ ܣܦܝܩܐ، ܐܠܐ ܐܢ ܗܘ ܐܢܫܐ ܕܠܝܬ ܠܗ ܗܝܡܢܘܬܐ. ܘܐܝܡܢ ܕܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܒܐܡܪܐ ܝܠܗ، ܝܐܬܝ ܗܘܘ، ܟܠܗ ܒܥܝ ܗܘܘ ܐܬܝ ܗܘܘ ܕܩܪܝ ܗܘܘ ܒܝܗ ܣܒܒ ܚܝܠܐ ܟܐ ܦܠܛ ܗܘܐ ܡܢܗ. ܐܗܐ ܝܠܗ ܫܘܠܛܢܐ ܕܒܪܘܢܐ ܕܐܠܗܐ. ܒܪܘܢܐ ܕܐܠܗܐ ܫܘܠܛܢܐ ܐܝܬ ܠܗ، ܐܢ ܚܙܐ ܠܢ ܕܩܪܚ ܒܝܗ، ܘܐܢ ܠܐ ܚܙܐ ܠܢ ܕܩܪܚ ܒܝܗ، ܐܝܟ ܕܗܝ ܒܟܬܐ ܕܓܪܝ ܗܘܐ ܕܡܗ ܩܐ 12 ܫܢ̈ܐ ܡܢ ܒܬܪ ܚܨܗ ܐܬܐ ܠܗ، ܟܢܥܢܝܬܐ ܝܗܘܐ، ܦܢܝܩܝܐ ܝܗܘܐ، ܐܬܐ ܠܗ ܕܩܪܐ ܒܝܗ، ܒܓܘܒܐ ܕܝܗ ܒܣܡ ܠܗ. ܗܕܟܐ ܡܪܢ ܝܫܘܥ ܡܫܝܚܐ ܚܝܠܐ ܟܐ ܦܠܛ ܡܢܗ. ܐܢ ܐܚܢܢ ܐܬܚ ܓܘ ܒܝܬܗ، ܐܢ ܗܘܚ ܝܬܝܒܐ ܓܘ ܢܘܫܢ، ܓܘ ܐܘܬܓܢ ܘܨܠܘܝܐ ܨܠܘܬܐ، ܝܕܥܚ ܘܗܡܢܚ ܚܝܠܗ ܒܬ ܡܛܐ ܐܠܢ، ܚܝܠܐ ܕܡܪܢ ܝܫܘܥ ܡܫܝܚܐ ܒܬ ܡܛܐ ܐܠܢ. ܠܝܬܢ ܚܕ ܡܪܥܐ ܕܐܝܬ ܠܝ ܐܢܐ، ܐܢ ܛܠܒܢܗ ܒܗܝܡܢܘܬܐ ܕܡܪܢ ܝܫܘܥ ܡܫܝܚܐ ܠܐ ܒܣܡ ܠܝ. ܐܢ ܡܪܢ ܝܫܘܥ ܡܫܝܚܐ ܠܐ ܒܣܡ ܠܝ، ܒܣ ܚܣ ܠܝ ܒܬ ܬܢܝܢ ܟܠ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܐܘܢܓܠܝܘܢ، ܒܣ ܠܐ ܝܠܗ ܫܪܝܪܐ. ܐܝܢܐ ܫܪܝܪܬܐ ܝܠܗ ܗܡܙܡܢ ܕܡܪܝܐ. ܘܫܪܝܪܐ ܝܠܗ ܡܪܢ ܝܫܘܥ ܡܫܝܚܐ. ܘܫܪܝܪܐ ܝܢܐ ܐܘܢܓܠܣܛ̈ܐ ܐܪܒܥܐ ܕܟܬܒ ܠܗܘܢ ܩܐ ܕܝܢ ܐܗܐ ܡܫܚܕܬܐ ܒܪܘܚܐ ܕܩܘܕܫܐ، ܩܕ ܡܠܘܦܢ ܝܠܗ ܗܝܓܗ ܘܐܕܝܘܡ ܩܕ ܝܫܘܥ ܡܫܝܚܐ ܐܝܟ ܕܐܡܝܪܗ ܓܘ ܟܬܒܐ ܕܥܒܪ̈ܝܐ ܕܬܡܠ ܘܕܐܕܝܘܡ ܘܕܥܬܝܕ ܗܪ ܗܘ ܝܠܗ ܘܠܐ ܫܚܠܦ. ܗܘ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܓܘ ܐܘܪܫܠܡ 2022 ܫܢ̈ܐ ܡܢ ܩܕܡ ܐܕܝܐ، ܗܕܝܐ ܙܐ ܝܠܗ ܥܡܢ. ܗܡܢܘܢ ܩܕ ܝܠܗ ܝܬܝܒܐ ܗܕܝܐ ܓܘܘܟܘܢ. ܗܡܢܘܢ ܝܠܗ ܟܠܝܐ ܓܘܘܟܘܢ. ܗܝ ܕܘܟܐ ܕܡܪܢ ܐܡܝܪܗ ܒܓܢܗ ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ، ܐܢܐ ܝܘܢ ܓܘܝܗܝ. ܘܝܕܥܝܬܘܢ ܐܝܡܢ ܕܡܪܢ ܝܠܗ ܓܘܢ ܟܠܝܐ، ܝܕܥܝܬܘܢ ܚܕ ܡܢܕܝ ܠܐ ܡܢܫܝܬܘܢ. ܠܝܬ ܚܕ ܡܢܕܝ ܡܪܢ ܕܠܐ ܝܕܥ ܠܗ ܓܘ ܠܒܘܟ ܘܓܘ ܠܒܟܝ ܘܓܘ ܠܒܐ ܕܝܝ. ܐܝܐ ܗܘܝ ܚܬܪܓܡ ܡܢܗ. ܐܢܐ ܠܐ ܝܘܢ ܒܝܕܥܝܐ ܡܘ ܓܘ ܠܒܘܟ، ܘܠܐ ܝܘܬ ܒܝܕܥܝܐ ܡܘ ܓܘ ܠܒܝ. ܐܝܢܐ ܡܫܝܚܐ ܟܠܝܐ ܝܠܗ ܓܫܘܩܐ ܝܠܗ ܠܚܕ ܚܕ ܡܢܢ. ܚܛܝܐ ܝܘܬ، ܬܦܣ ܡܢܘܟ، ܒܝܗܒܢܘܟ ܬܝܒܘܬܐ، توبة ܒܬ ܝܗܒܢܘܟ. ܐܢ ܠܐ ܝܕܥܬ ܥܒܕܬ ܚܛܝܬܐ ܡܢܕܪܫ. ܡܪܝܥܐ ܝܘܬ، ܬܐ ܟܣܠܝ ܒܬ ܒܣܡܢܘܟ. ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܘܬ̈ܐ ܝܩܘܪ̈ܐ ܘܐܢܐ ܒܬ ܡܢܝܚܢܘܟܘܢ. ܡܫܝܚܐ ܐܡܝܪܗ. ܛܥܘܢܘܢ ܟܪܬܝ ܥܠܘܟܘܢ، ܝܠܘܦܘܢ ܡܢܝ، ܕܡܟܝܟܐ ܝܘܢ، ܒܬ ܡܫܟܚܝܬܘܢ ܢܝܚܐ ܠܓܢܘܟܘܢ. راحة. ܐܗܐ ܡܢܝܚܬܐ ܕܠܐ ܝܠܗ ܡܨܝܐ ܡܫܟܚ ܠܗ ܒܪܢܫܐ. ܐܗܐ stress ܕܐܝܬܢ ܓܘ ܕܘܢܝܐ ܐܕܝܘܡ. ܐܗܐ adjusted taxes ܝܢܐ، ܟܪܝܬܐ ܝܢܐ، automobile ܝܠܗ، بنزين ܝܠܗ، ܚܝܘܬܐ ܝܠܗ، mobile ܕܝܝ ܝܠܗ، ܡܢܕܝ ܡܘܓܪܢܐ، ܒܝܬܐ ܝܢܐ، taxes ܒܝܬܐ ܝܢܐ. ܟܠ ܐܢܐ ܝܢܐ ܒܪܢܫܐ ܡܬܒܘ ܬܚܘܬ ܝܘܩܪܐ ܘܬܚܘܬ ܝܘܩܪܐ ܘܬܚܘܬ ܝܘܩܪܐ، ܘܣܛܢܐ ܦܠܚܐ ܝܠܗ ܐܢܐ ܡܢܕܝܢ̈ܐ، ܘܒܩܛܥܐ ܝܠܗ، ܒܫܒܩܐ ܝܠܗ ܕܩܛܠܢ ܠܗ أمل ܕܝܝ، ܗܝܒܝ ܕܝܝ ܩܛܠܢ ܠܗ، ܩܕ ܗܝܟ ܥܕܢܐ ܠܐ ܕܥܪܢ ܘܫܡܥܢ ܠܗ ܐܝ ܗܡܙܡܢ. ܬܝܡܘܢ ܟܣܠܝ ܘܫܩܘܠܘܢ ܠܗ ܡܢܝܚܬܐ. ܐܗܐ ܡܢܝܚܬܐ ܕܒܪܢܫܐ ܠܐ ܝܠܗ ܡܨܝܐ ܡܫܟܚ ܠܗ ܓܘ ܕܐܗܐ ܥܠܡܐ ܡܘܚܒ̈ܝ. ܗܝܟ ܦܝܠܣܘܦܐ ܠܐ ܡܨܐ ܝܗܒܠ ܠܗ ܩܐ ܕܝܘܟ، ܘܗܝܟ ܕܘܟܬܘܪ ܠܐ ܡܨܐ ܝܗܒܠ ܠܗ ܩܐ ܕܝܘܟ. ܐܝܢܐ ܗܘܝ ܚܬܪܓܡ ܡܫܝܚܐ ܡܨܐ ܝܗܒܠ ܠܗ ܩܐ ܕܝܘܟ ܘܩܐ ܕܝܝ. ܐܝܢܐ ܩܕ ܝܗܒܠ ܠܗ ܡܪܢ ܐܢܐ ܡܢܕܝܢ̈ܐ ܕܐܚܢܢ ܒܥܝܚ ܠܗܘܢ، ܐܝܢܐ ܡܫܝܚܐ ܒܛܠܒܐ ܝܠܗ ܡܢܝ ܘܡܢܘܟܘܢ ܗܕܝܐ ܚܕ ܡܢܕܝ. ܝܕܥܝܬܘܢ ܡܪܢ ܐܝܡܢ ܐܬܐ ܠܗ ܡܘܟܪܙ ܠܗ، ܝܗܒܠ ܠܗ ܚܕ نظرة، ܡܨܚ ܐܡܪܚ ܠܗ ܚܕ perspective ܪܒܐ ܦܪܝܫܐ ܓܘ ܬܚܡܢܬܐ ܕܝܗܘܕܝܐ، ܓܘ ܬܚܡܢܬܐ ܕܝܝ ܘܕܝܘܟܘܢ. ܡܪܢ ܐܬܐ ܠܗ ܩܕ ܫܚܠܦ ܠܗ ܒܪܢܫܐ ܡܢ ܕܗܝ ܕܟܐ ܚܝܐ ܗܘܐ ܓܘ شريعة، ܚܝܐ ܗܘܐ ܓܘ ܢܡܘܣܐ، العين بالعين والسن بالسن. ܥܝܢܐ ܡܓܒܐ ܕܥܝܢܐ ܘܟܟܐ ܡܓܒܐ ܕܟܟܐ. ܚܕ ܒܫܡܛ ܠܗ ܪܫܘܟ، ܓܪܓ ܐܢܬ ܫܡܛܬ ܠܗ ܪܫܗ. ܟܟܘܟ ܒܫܡܛ ܠܗ، ܓܪܓ ܟܟܘ ܫܡܛܬ ܠܗ. ܩܛܠ ܒܪܘܢܘܟ، ܓܪܓ ܩܛܠܬ ܒܪܘܢܗ. ܐܗܐ ܝܗܘܐ ܢܡܘܣܐ، شريعة ܓܘ ܝܗܘܕܝܘܬܐ ܘܗܠ ܐܕܝܐ ܝܠܗ ܓܘ ܡܫܠܡܢܘܬܐ. ܘܒܫܡܥܐ ܕܐܡܪܢ، ܪܒܐ ܡܢܢ ܡܕܢܚܝ̈ܐ، ܐܚܢܢ ܐܬܐ ܠܢ ܡܢ ܡܕܢܚܐ، ܝܘܚ ܟܪ̈ܣܛܝܢܐ، ܐܝܢܐ ܗܠܐ ܒܕܒܩܐ ܝܘܚ ܥܠ ܥܝܢܐ ܡܓܒܐ ܕܥܝܢܐ ܘܟܟܐ ܡܓܒܐ ܕܟܟܐ. ܗܠ ܐܕܝܐ ܒܣܢܝܐ ܝܘܚ. ܘܗܠ ܐܕܝܐ ܠܐ ܝܘܚ ܡܨܝܐ ܦܚܠܚ. ܘܗܠ ܐܕܝܐ ܠܒܘ̈ܬܢ ܝܢܐ ܓܘ ܟܐܢܘܬܐ. ܠܐ ܩܛܠܚ. ܫܟܝܪܐ ܡܪܝܐ. ܘܐܠܗܐ ܡܪܚܩ ܠܗ ܩܛܠܐ ܡܢܢ. ܠܐ ܩܛܠܚ ܐܚܢܢ ܚܕ ܩܐ ܕܗܘ ܐܚܪܢܐ، ܣܒܒ ܦܘܩܕܢܐ ܐܡܪܐ ܠܐ ܩܛܠܬ. ܐܝܢܐ ܟܐ ܩܛܠܚ ܒܠܫܢܐ. ܘܩܛܠܐ ܕܠܫܢܐ ܪܒܐ ܒܘܫ ܓܘܪܐ ܝܠܗ، ܗܐ؟ ܐܢ ܐܝܬ ܠܝ ܚܕ ܐܢܫܐ ܣܢܢ ܠܗ، ܕܫܡܢܝ ܝܠܗ. ܐܢ ܫܡܥ ܠܝ ܗܘܐ ܠܗ ܡܪܝܥܐ، ܐܝܬ ܠܗ ܚܕ ܡܪܥܐ ܠܐ ܒܣܡ، ܫܪܢ ܟܠܟܘܠܐ. ܘܐܢܐ ܒܫܡܐ ܡܫܝܚܝܐ ܝܘܢ. ܪܒܐ ܓܗ̈ܐ ܐܝܡܢ ܚܕ ܐܢܫܐ ܣܢܝ ܠܘܟ، ܝܥܢܝ ܣܢܝ ܠܟܝ، ܗܪ ܫܡܥ ܠܘܟ ܡܪܝܥܐ ܝܠܗ، ܢܦܠ ܠܗ ܓܘ ܥܝܩܘܬܐ، ܒܪܘܢܗ ܡܝܬ ܠܗ، ܒܪܬܗ ܡܝܬ ܠܗ، ܚܕ ܡܢܕܝ ܐܬܐ ܠܗ ܓܘ ܒܝܬܘܬܗ، ܡܢ ܓܒܐ ܕܐܡܪܚ ܝܐ ܡܪܝܐ، ܨܠܘܝܐ ܩܐ ܕܫܡܢ̈ܐ ܕܝܢ. ܐܝܟ ܡܫܝܚܐ ܐܡܝܪܗ ܨܠܝܡܘܢ ܩܐ ܕܫܡܢܘܟܘܢ. ܐܚܢܢ ܡܘܕܝ ܕܪܚ ܬܢܚ؟ ܫܒܘܩ ܠܗ ܗܕܟ ܨܦܝܝ، ܥܝܢܗ ܦܠܛܝ. ܫܒܘܩ ܐܟܠ ܠܗ، ܩܕ ܝܕܥ ܡܘܕܝ ܝܠܗ ܥܒܝܕܐ ܒܪܫܝ، ܘܡܘܕܝ ܝܠܗ ܥܒܝܕܬܐ ܒܪܫܝ. ܘܚܪܬܐ ܐܢܐ ܒܐܬܢ، ܐܘܐ ܠܫܢܝ ܗܕܟܐ ܒܣܝܡܐ، ܒܐܬܢ ܟܠܢ ܓܘ ܥܘܡܪܐ، ܐܡܪܢ ܒܒܢ ܕܒܫܡܝܐ، ܦܚܠ ܠܗܘܢ ܓܢܗ̈ܝ ܘܚܛܝܬ̈ܝ، ܕܐܟܝ ܐܘܦ ܐܢܐ ܦܘܚܠ ܠܝ ܩܐ ܕܐܢܝ ܕܥܒܕ ܠܗܘܢ ܓܢܗ̈ܐ ܘܚܛܝܬ̈ܐ ܒܝܝ. ܐܠܗܐ ܒܐܡܪ ܩܐ ܕܝܝ، ܐܬܝ ܠܓܢܘܟ ܓܚܟܐ، ܩܡ ܡܨܬ ܥܠܕܝܬ ܩܐ ܕܝܝ؟ ܐܡܝܪܗ ܦܘܠܘܣ ܫܠܝܚܐ ܐܠܗܐ ܠܐ ܦܐܫ ܥܘܠܕܝܐ. ܩܐ ܒܘܬ ܕܐܗܐ ܩܕ ܝܗܒܠ ܠܝ ܡܢܝܚܬܐ ܡܪܝܐ، ܩܕ ܝܗܒܠ ܠܝ ܒܣܡܬܐ، health، صحة، ܩܕ ܗܘܢ ܚܕܝܐ ܓܘ ܚܝ̈ܝ ܘܩܢܢ ܚܝ̈ܐ ܐܒܕܝܢܝ̈ܐ، ܐܝܬܢ ܡܢܕܝܢ̈ܐ ܓܪܓ ܥܒܕܢ ܠܗܘܢ. ܡܚܒܘܢ ܕܫܡܢܘܟܘܢ. ܟܡܐ ܡܢܢ ܟܐ ܡܚܒܝ ܕܫܡܢ̈ܐ؟ ܠܐ ܐܡܪܝܬܘܢ ܩܐ ܕܝܝ. ܐܢܬ ܗܕܝܐ ܓܘ ܠܒܘܟ ܘܓܘ ܠܒܟܝ ܬܚܘܪ ܐܢ ܐܝܬܠܘܟ ܕܫܡܢ̈ܐ، ܒܚܝܠܐ ܕܐܠܗܐ ܠܐ ܗܘܝ ܠܢ ܕܫܡܢ̈ܐ ܝܢ ܥܕܘܒ̈ܐ. ܐܝܢܐ ܐܢ ܐܝܬܠܢ، ܟܡܐ ܨܠܚ ܩܐ ܕܝܗܝ؟ ܟܡܐ ܒܪܟܚ ܠܗܘܢ؟ القاعدة الذهبية ܝܠܗ ܩܕ ܡܫܝܚܐ ܐܡܝܪܗ ܐܕܝܘܡ ܓܘ ܓܪܓܐ 31 ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܕܐܟܝ ܕܒܣܡܐ ܠܘܟܘܢ ܐܢܫ̈ܐ ܥܒܕܝ ܩܐ ܕܝܘܟܘܢ، ܐܘܦ ܐܚܬܘܢ ܗܕܟܐ ܥܒܘܕܘܢ ܩܐ ܕܝܗܝ. ܐܗܐ ܝܐܡܪܝ ܠܗ ܓܘ ܡܠܦܢ̈ܐ theology ܝܢ لاهوت ܝܐܡܪܝ ܠܗ القاعدة الذهبية. ܝܥܢܝ ܗܘ ܡܢܕܝ ܕܗܒܢܝܐ ܝܠܗ ܐܗܐ. ܐܢܐ ܒܥܝܢ ܐܢܫ̈ܐ ܡܝܩܪܝ ܠܝ، ܐܝܢܐ ܐܢܐ ܠܐ ܡܝܩܪܢ ܐܢܫ̈ܐ. ܐܢܐ ܒܥܝܢ ܐܢܫ̈ܐ ܡܚܒܝ ܠܝ، ܐܝܢܐ ܐܢܐ ܣܢܢ ܩܐ ܐܢܫ̈ܐ. ܐܢܐ ܒܥܝܢ ܟܠܗ ܐܢܫ̈ܐ ܐܡܪܝ ܠܝܬܢ ܐܝܟ ܕܐܘܐ ܐܢܫܐ، ܐܘܐ ܝܠܗ ܗܘ ܩܕܡܝܐ ܗܘ ܐܚܪܝܐ، ܐܝܢܐ ܐܢܐ ܠܟܠܗ ܡܟܦܢ. القاعدة الذهبية. ܡܫܝܚܐ ܐܡܝܪܗ ܒܪܘܢܐ ܕܐܢܫܐ ܠܐ ܐܬܐ ܠܗ ܩܕ ܥܒܕܝ ܠܗ ܚܠܡܬ، ܠܐ ܐܬܐ ܠܗ ܩܕ ܥܒܕܝ ܠܗ service، خدمة، ܐܠܐ ܕܗܘ ܥܒܕ خدمة ܘܝܗܒܠ ܓܢܗ ܦܘܪܩܢܐ ܠܟܠܗ. ܩܐ ܒܘܬ ܕܐܗܐ ܐܚܘܢܘ̈ܬܝ ܘܚܬܘ̈ܬܝ، ܩܕ ܚܝܬ ܚܝ̈ܐ ܪ̈ܘܚܢܝܐ، ܠܐ ܚܫܒܬ ܗܣܢܝ ܝܠܗ، ܗܐ؟ ܠܐ ܐܢܐ ܩܕܡܝܐ ܘܠܐ ܐܚܬܘܢ. ܩܕ ܚܝܢ ܚܕ ܐܢܫܐ ܟܪܣܛܝܢܐ، ܐܝܟ ܕܡܫܝܚܐ ܐܡܝܪܗ ܐܢ ܡܚܒܝܬܘܢ ܠܝ، ܦܘܩܕܢ̈ܝ ܢܛܘܪܘܢ. ܐܚܢܢ ܝܡܪܚ ܡܚܒܚ ܠܗ ܡܫܝܚܐ، ܐܝܢܐ ܢܛܪܚ ܠܗܘܢ ܦܘܩܕܢ̈ܗ؟ ܐܗܐ ܝܠܗ ܚܕ big question mark ܕܡܬܢ ܠܗ ܐܢܐ ܓܘ ܩܡ ܥܝܢܝ ܗܡܫܐ. ܟܐ ܒܥܝܢ ܠܗ ܡܪܢ، ܪܒܐ ܟܐ ܒܥܝܢ ܠܗ ܡܪܢ. ܐܝܢܐ ܝܐ ܪܒ، ܟܐ ܢܛܪܢ ܦܘܩܕܢ̈ܗ ܝܢ ܠܐ؟ ܪܒܐ ܪܒܐ ܒܬ ܐܡܪܝ، ܡܪܝ ܡܪܝ ܐܚܢܢ ܒܫܡܘܟ ܢܘܒܝ ܠܢ، ܗܐ؟ ܝܕܥܚ ܠܘܟ، ܫܡܝܥܚ ܒܣܘܟ. ܚܕ ܝܘܡܐ ܐܬܝܐ ܗܘܐ ܐܦܣܩܘܦܐ ܡܘܟܪܙܐ ܗܘܐ ܒܣܘܟ. ܩܫܐ ܐܠܒܪܬ ܟܠܝܐ ܗܘܐ ܡܘܟܪܙܐ ܗܘܐ ܒܣܘܟ. Okay، ܐܡܪ ܡܪܢ ܩܐ ܕܝܝ ܘܩܐ ܕܝܘܟܘܢ، ܪܒܐ ܨܦܝܝ، ܫܡܝܥܐ ܝܬܘܢ ܒܣܝ. ܐܝܢܐ ܟܡܐ ܡܢܘܟܘܢ ܢܛܝܪܐ ܝܢܐ ܦܘܩܕܢ̈ܝ؟ ܗܝܓܗ ܐܢ ܠܐ ܝܘܚ، ܒܬ ܗܘܚ ܪܫܐ ܡܟܘܦܐ ܐܚܟܝ. ܣܒܒ ܗܘ ܟܠ ܡܢܕܝ ܝܕܥ ܒܣܝ ܘܒܣܘܟܘܢ. ܩܐ ܒܘܬ ܕܐܗܐ ܚܬܡܢ ܗܡܙܡܬܝ ܩܕ ܬܢܢ، ܗܝܟ ܠܐ ܝܠܗ ܙܚܡܬ. ܡܢܝ ܡܢܢ، ܐܢܐ ܩܕܡܝܐ ܕܝܘܢ ܟܠܝܐ ܓܘܘܟܘܢ، ܡܢܝ ܡܢܢ ܝܠܗ perfect؟ ܡܢܝ ܡܢܢ ܝܠܗ كامل؟ ܫܒܘܩ ܡܪܢ ܐܝܕܗ ܐܡܪ ܐܢܐ ܝܘܢ كامل. ܗܝܟ ܚܕ ܡܢܢ ܠܝܬ، ܫܒܘܩ ܡܢ ܚܕ ܒܪܢܫܐ ܘܐܠܗܐ، ܝܫܘܥ ܡܫܝܚܐ، ܕܐܠܗ ܒܣܓܕܐ ܝܘܢ ܘܐܝܩܪܐ ܠܫܡܗ ܩܕܝܫܐ ܡܪܘܡܐ ܝܘܢ. من يبكتني على الخطيئة؟ ܡܢܝ ܡܨܐ ܕܒܩ ܚܕ ܚܠܛܐ ܒܡܪܢ ܝܫܘܥ ܡܫܝܚܐ؟ ܐܝܢܐ ܒܝܝ ܘܒܝܘܟܘܢ ܕܒܩܝ ܪܒܐ ܚܠܛ̈ܐ. ܩܐ ܒܘܬ ܕܐܗܐ ܡܘ ܒܥܐ ܡܫܝܚܐ ܡܢܝ ܘܡܢܘܟܘܢ؟ ܩܕ ܐܚܟܝ ܡܘܕܚ، اعتراف ܥܒܕܚ، confess ܥܒܕܚ، ܐܢܐ ܝܐ ܡܪܢ ܚܛܝܐ ܝܘܢ. ܨܠܚ ܡܢ ܕܐܗܐ ܪܡܘܬܐ ܕܐܝܬܠܢ، ܡܢ ܕܐܗܐ pride، ܡܢ ܕܐܗܐ كبرياء، ܕܒܩܛܠܝ ܝܠܗ ܘܒܩܛܠܘܟܘܢ ܝܠܗ ܘܒܩܛܠܐ ܝܠܗ ܥܠܡܐ ܟܠܗ. ܦܠܫܐ ܕܓܘ ܕܘܢܝܐ ܐܕܝܘܡ ܝܠܗ كبرياء. ܙܠܡܬܐ ܠܐܬܪ̈ܘܬܐ ܕܡܕܢܚܐ ܘܐܚܪܢܐ ܟܠܗ ܝܠܗ مصالح وكبرياء. ܨܠܚ ܘܛܠܒܚ، ܡܘܕܚ، ܝܐ ܡܪܝܐ ܚܛܝ̈ܐ ܝܘܚ. ܘܗܡܢܘܢ، ܗܡܢܘܢ، ܝܕܥܝܬܘܢ ܡܪܝܐ ܟܐ ܚܕܐ ܘܡܠܐܟ̈ܐ ܟܐ ܚܕܝ ܒܘܬ ܚܕ ܐܢܫܐ ܬܘܒ. ܡܠܐܟ̈ܐ ܚܕܘܬܐ ܟܐ ܗܘܝ ܠܗܘܢ، ܚܕ ܐܢܫܐ ܬܘܒ. ܠܐ ܢܟܦܬ ܒܚܠܛܘܟ ܘܠܐ ܢܟܦܬ ܒܚܠܛܟܝ. ܟܠ ܚܛܝܬܐ ܕܥܒܝܕܐ ܝܘܢ ܠܐ ܙܕܥܢ ܡܢܗ. ܣܒܒ ܝܕܥܢ ܕܐܝܬ ܦܪܘܩܐ ܡܝܬ ܠܗ ܒܘܬ ܚܛܪ ܕܝܝ ܚܛܝܐ. ܒܬ ܟܠܢ ܩܡ ܨܠܝܒܐ ܕܡܪܢ. ܒܬ ܡܘܕܢ ܒܚܛܝܬ̈ܝ. ܒܬ ܐܡܪܢ ܝܐ ܡܪܝܐ، ܘܐܢܐ ܐܝܟ ܐܦܣܩܘܦܐ ܘܗܠ ܐܕܝܐ ܘܗܠ ܕܗܘ ܝܘܡܐ ܕܡܝܬܢ، ܗܡܫܐ ܓܘ ܨܠܘܬܝ ܟܐ ܬܢܢ ܝܐ ܡܪܝܐ ܚܛܝܐ ܝܘܢ ܪܚܡܬ ܥܠܝ. ܣܒܒ ܗܝܟ ܥܕܢܐ ܠܐ ܗܘܝ ܠܝ ܗܝ ܚܘܦܛܘܬܐ ܩܕ ܐܡܪܢ ܐܢܐ ܐܢܫܐ ܨܦܝܝ ܝܘܢ. ܗܘ ܝܘܡܐ ܕܐܡܪܝ ܐܢܐ ܐܢܫܐ ܨܦܝܝ ܝܘܢ، ܐܢܐ ܝܘܢ ܚܛܝܐ. ܗܘ ܝܘܡܐ ܕܐܡܪܝ ܐܢܐ ܒܘܫ ܨܦܝܝ ܝܘܢ ܡܢ ܟܠܗ، ܝܘܢ ܚܛܝܐ. ܘܐܠܗܐ ܒܬ ܕܐܢ ܠܝ. ܐܝܢܐ ܐܝܡܢ ܕܡܘܕܢ ܒܚܛܝܬ̈ܝ ܘܦܚܠܢ ܘܗܝܪܢ ܩܐ ܐܚܪ̈ܢܐ، ܡܪܝܐ ܒܬ ܚܕܐ ܒܝܝ ܘܚܛܝܬ̈ܝ ܒܬ ܫܒܩ ܠܗܘܢ، ܘܒܬ ܝܗܒܠ ܩܐ ܕܝܝ ܗܘ ܩܘܠܐ ܐܚܪܝܐ ܘܚܝ̈ܐ ܐܒܕܝܢܝ̈ܐ، ܐܝܢܝ ܕܟܠܢ ܒܣܦܪܐ ܝܘܚ ܐܠܗ، ܕܝܢܐ حياة أبدية، eternal life. ܐܝܢܝ ܕܐܢܐ ܘܐܚܬܘܢ ܬܚܡܢܚ ܒܝܗ، ܐܗܐ ܕܘܢܝܐ ܟܠܗ ܒܬ ܗܘܝܐ ܙܒܢܐ ܩܡ ܥܝܢܢ. So ܗܓܚ ܒܬ ܕܐܢ ܘܬܚܡܢܚ ܒܬ ܕܐܢ ܩܕ ܡܪܝܐ ܗܝܪܢ. ܒܚܕܝܐ ܝܘܢ ܕܬܦܩܢ ܒܝܘܟܘܢ. ܡܪܝܐ ܡܢܬܐ ܒܬܪ ܐܝܟ ܕܐܡܝܪܝ ܫܩܠܝܬܘܢ ܘܫܩܠܚ ܟܠܢ ܪܙܐ ܕܦܓܪܗ ܘܕܡܗ، ܗܝ ܥܕܢܐ ܒܬ ܗܡܙܡܢ ܩܐ ܕܝܘܟܘܢ ܡܢ ܩܘܪܒܐ، ܒܘܬ ܥܕܬܐ ܘܒܘܬ ܐܗܘܠ ܕܥܕܬܐ ܘܒܘܬ ܡܢܕܝܢ̈ܐ ܐܚܪ̈ܢܐ ܕܐܝܬܠܢ ܓܘ ܡܪܥܝܬܐ ܦܪ̈ܝܫܐ ܦܪ̈ܝܫܐ. ܨܠܘܢ ܗܕܝܐ ܨܠܘܬܐ ܕܚܘܣܝܐ.